ܫܠܡܐ ܠܘܟܘܢ ܝܠܘܦ̈ܐ ܚܒܝܒ̈ܐ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܡܢ ܕܪܫܢܐ ܗܘ ܐܠܝܩܘ، ܡܩܪܒܢ ܠܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝ̈ܐ ܣܕܪܐ ܬܪܝܥܣܪܝܐ، ܕܝܠܗ ܦܣܘܩܐ ܫܒܝܥܝܐ ܕܐܣܐ ܕܝܘܠܦܢ ܝܪܬܘܬܐ. ܕܪܫܐ ܥܒܝܪܐ ܫܩܠ ܠܢ ܣܗܡܐ ܩܕܡܝܐ ܘܣܗܡܐ ܕܬܪܝ، ܗܕܝܐ ܓܘ ܣܗܡܐ ܕܬܪܝ ܡܟܡܠܚ ܠܛܘܦܣ̈ܐ ܕܫܩܝܠܝ ܗܘܘ ܠܢ، ܫܩܠ ܗܘܐ ܠܢ ܛܘܦܣܐ ܩܕܡܝܐ ܨܦܝܐ ܒܨܦܝܐ، ܘܛܘܦܣܐ ܕܬܪܝ ܨܦܝܐ ܒܗܓܝܢܐ ܓܘ ܚܙܘܪܐ ܕܓܝܢܝܐ. ܗܕܝܐ ܐܝܬܠܢ ܓܘ ܛܘܦܣܐ ܬܠܝܬܝܐ ܡܕܟܘܪ ܠܢ ܗܓܝܢܐ ܥܡ ܗܓܝܢܐ. ܗܓܝܢܐ ܥܡ ܗܓܝܢܐ ܐܟܐ ܡܕܟܘܪ ܠܢ ܚܕ ܚܝܘܐ ܐܚܪܢܐ ܕܝܠܗ ܓܘ ܡܣܬܐ ܕܐܪܢܘܒܐ. ܓܘܢܐ ܕܡܣܬܐ ܕܐܪܢܘܒܐ ܝܠܗ ܚܕ ܫܘܡܗܐ ܕܠܗ ܬܪܝ ܪܘܫܡܐ، ܪܘܫܡܐ ܟܘܡܐ ܫܠܝܛܐ ܘܪܘܫܡܐ ܩܗܘܬܢܝܐ ܙܘܝܐ. ܒܡܥܢܐ ܡܨܚ ܡܫܡܗܚ ܓܘܢܐ ܕܡܣܬܐ ܒܪܡܙܐ ܕcapital B ܟܕ ܝܠܗ ܓܘܢܐ ܟܘܡܐ ܫܠܝܛܐ، ܐܝܢܐ ܩܗܘܬܢܝܐ ܡܬܚ ܠܗ ܪܡܙܐ ܕsmall b. ܗܕܟܐ ܐܝܟ ܕܡܚܙܘܝܐ ܝܠܗ ܓܘ ܕܐܗܐ ܡܪܒܥܐ ܕfont. ܡܚܙܘܝܐ ܠܢ ܓܘ ܕܐܗܐ ܡܪܒܥܐ ܕfont ܕܒܪܐ ܠܗ ܙܘܘܓܐ ܡܐ ܒܝܢ، طبعا ܐܚܢܝ ܓܘ ܚܝܘܐ ܝܘܚ ܡܪܐ ܙܘܘܓܐ، ܓܘ ܝܥܝܬܐ ܡܦܠܚܚ ܛܘܥܡܐ. ܠܐܟܐ ܡܕܟܘܪ ܠܢ ܕܒܪܐ ܙܘܘܓܐ ܡܐ ܒܝܢ ܬܪܝ ܐܪܢܘܒ̈ܐ، ܚܕ ܝܠܗ ܟܘܡܐ ܗܓܝܢܐ، ܘܐܝܬܠܢ ܗܪ ܗܕܟ ܟܘܡܐ ܗܓܝܢܐ. طبعا ܐܟܐ ܓܘ ܫܘܐܠܐ ܗܘܠ ܡܕܟܘܪܐ ܕܐܦܘܢ ܗܘܠ ܦܠܛܐ ܡܢ ܬܪܝ ܐܒܗ̈ܐ ܚܕ ܟܘܡܐ ܚܕ ܩܗܘܬܢܝܐ، ܗܪ ܐܝܟ ܦܠܛܐ ܕܢܣܝܘܢܐ ܕܡܢܕܠ ܕܥܒܕ ܗܘܐ ܠܢ، ܐܡܪ ܗܘܐ ܠܢ ܦܠܛ ܗܘܐ ܠܢ ܝܥܝܬܐ ܨܦܝܐ، ܐܟܐ ܙܐ ܡܦܠܘܛ ܠܢ ܐܪܢܘܒܐ ܟܘܡܐ ܕܡܣܬܐ ܡܛܥܘܡ ܠܗ ܝܢ ܙܘܘܓ ܠܗ ܡܢ ܐܪܢܘܒܐ ܩܗܘܬܢܝܬܐ، ܐܦ ܐܝ ܝܠܗ ܨܦܝܬܐ. ܦܗܕܟܐ ܦܪܕܐ ܕܕܪܐ ܩܕܡܝܐ ܟܠܗ ܦܠܛ ܠܗܝ ܩܗܘܬܢܝ̈ܐ ܒܚܠܬܐ ܟܘܡܐ، ܐܝܢܐ ܗܓܝܢܐ، ܟܘܡܐ ܗܓܝܢܐ. ܐܟܐ ܐܝܟ ܕܡܚܙܘܝܐ ܠܢ، ܣܒܒ ܐܝܬܠܘܟ capital B capital B، ܐܟܐ small b small b. ܠܐܟܐ ܡܬܬ ܒܠܐ ܓܘ ܕܪܫܐ ܥܒܪܗ ܐܡܪܢ ܡܨܚ ܓܕܡܚ ܡܢ ܠܡܫܝܓܐ ܕܡܝܢܐ ܕܐܟܝ، ܐܝܡܢ ܕܗܘܐ ܠܘܟ ܓܘ ܚܕ ܦܪܕܐ ܬܪܝ ܡܫܝܓܐ ܗܘܝ ܐܝܟ ܐܘܚܕܕܐ، ܡܨܢ ܚܕ ܡܢܝܗܝ ܓܕܡܢܗ، ܗܕܝܐ ܐܟܐ ܩܐ ܕܐܝܐ capital B ܡܨܢ ܓܕܡܢܗ. ܗܪ ܗܕܟ ܢܣܒܐ ܕܩܗܘܬܢܝܐ ܐܝܬܠܗ ܬܪܝ small b، ܡܨܢ ܐܝܐ ܕܝܠܗ ܕܡܝܐ ܠܗ ܡܨܢ ܐܝܐ ܓܕܡܢܗ. ܒܡܥܢܐ ܐܢ ܬܪܝ، ܐܘܐ ܓܪܓܐ ܘܐܘܐ ܥܡܘܕܐ ܡܨܚ ܬܪܟܚ ܠܗܝ، ܓܕܡܚ ܠܗܝ، ܦܐܫ ܠܘܟ ܒܣ ܐܗܐ، ܘܐܘܐ ܒܛܦܣܢ ܠܗܝ ܐܪܒܥܬܢܝܗܝ، لأنه ܐܪܒܥܬܢܝܗܝ ܕܡܝܢܐ ܝܠܗܝ، ܡܢ ܗܕܟ ܡܓܕܡܚ ܠܗ أصلا. ܦܗܕܟܐ ܩܐ ܚܫܒܬܐ ܕܦܠܛܐ ܒܘܫ ܦܐܫ ܦܫܝܛܐ. ܦܐܫ ܙܢܚ ܙܘܝܐ ܩܐ ܕܐܢܝ ܐܪܒܥܐ ܦܪܕܐ ܕܦܠܛ ܠܗܝ ܝܢ ܚܕ ܡܢܝܗܝ ܕܦܝܫ ܠܗ، ܝܠܗܝ ܟܠܝܗܝ ܟܘܡܐ، ܝܢ ܐܡܐ ܟܘܡܐ، ܐܚܢܝ ܐܡܪܚ ܟܘܡܐ ܣܒܒ ܙܢܚ ܙܘܝܐ ܝܠܗ، ܐܝܢܐ ܓܝܢܝܐ ܒܫܩܠܚ ܪܡܙ ܕܝܗ ܒܣ. ܕܝܠܗܝ ܐܡܐ ܟܠܝܗܝ ܐܪܒܥܬܢܝܗܝ capital B small b، ܝܢ ܝܠܗ ܟܘܡܐ ܐܘ. ܐܝܐ ܓܘ ܕܪܐ ܩܕܡܝܐ. ܚܙܚ ܡܢܕܠ ܗܪ ܗܕܟ ܐܡܝܪܗ ܓܘ F2 ܫܒܩ ܠܗ ܕܒܪܐ ܛܘܥܡܐ ܝܬܝܐ ܠܒܢܘܢ̈ܐ ܕܕܪܐ ܩܕܡܝܐ. ܛܘܥܡܐ ܝܬܝܐ ܝܥܢܝ ܡܐ ܒܝܢ ܕܐܢܝ ܬܪܝ، مثلا ܐܢܝ ܬܪܝ. ܟܠ ܚܕ ܡܢ ܕܐܢܝ ܬܪܝ ܕܒܥܝܬ ܥܒܕܬ ܠܗ ܒܣ ܗܘܝ ܡܫܚܠܦܐ، ܠܐ ܗܘܝ ܡܫܚܠܦܐ ܕܡܝܢܐ ܝܠܗ ܟܠܗ. إذن ܓܘ F2 ܡܐ ܥܒܕ ܠܗ؟ ܫܩܠ ܠܗ ܬܪܝ ܦܪܕܐ، ܚܙܐ ܠܗ ܬܪܬܢܝܗܝ ܝܠܗ ܗܓܝܢܐ. ܬܪܬܢܝܗܝ ܝܠܗ ܗܓܝܢܐ، ܐܚܢܝ ܛܘܦܣܐ ܬܠܝܬܝܐ ܐܡܪܚ ܠܗ ܗܓܝܢܐ ܥܡ ܗܓܝܢܐ. إذن ܦܐܫ ܠܘܟ capital B small b ܕܝܠܗ ܟܘܡܐ ܗܓܝܢܐ، ܗܪ ܗܕܟ capital B small b ܟܘܡܐ ܗܓܝܢܐ ܐܚܪܢܐ. ܗܕܟܐ ܚܒܠܐ ܒܬ ܗܘܝ capital B ܘsmall b ܘcapital B small b. ܐܢܝ ܝܠܗ ܕܩܡ ܬܪܟܚ ܠܗܝ. ܐܟܐ ܒܬ ܐܬܚ ܚܙܚ ܡܘ فرق ܒܬ ܗܘܐ ܠܢ. ܚܙܝܐ ܝܘܚ ܐܝܡܢ ܕܐܬܚ ܡܚܝܕܚ ܠܗܝ ܦܠܛ ܠܘܟ capital B ܥܡ capital B ܦܝܫܝ ܬܪܬܢܝܗܝ ܥܡ ܚܕܕܐ، ܐܘܐ ܝܕܥܚ ܡܐ ܓܘܢܐ ܝܠܗ، ܝܠܗ ܟܘܡܐ. ܚܙܚ ܐܘܐ ܓܒܐ small b ܡܢ capital B، ܠܐ ܐܬܢ ܟܬܒܢ ܩܕܡܝܐ small b، ܐܠܐ لازم دائما capital ܗܘܝ ܐܢ ܗܘܝ ܚܒܠܐ ܕܡܝܢܐ، ܝܥܢܝ ܙܘܘܓܐ ܚܕܢܝܐ ܗܓܝܢܐ قصدي. ܐܟܐ ܦܐܫ ܠܘܟ capital B small b، ܐܝܢܐ ܡܢ ܕܐܘܐ ܐܢܝ ܬܪܝ ܠܐ ܝܠܗ ܕܡܝܐ، ܚܙܝܐ ܝܘܬ ܐܢܝ ܬܪܝ ܠܐ ܝܠܗ ܕܡܝܐ، إذن ܠܐ ܡܨܢ ܬܪܟܢܗ، ܠܐ ܡܨܢ ܓܕܡܢܗ. ܘܐܬܢ ܫܩܠܢ ܐܗܐ capital B ܡܢ ܕܐܘܐ small b، ܐܘ ܦܝܫ ܠܗ capital B small b. ܐܦܢ ܕܝܠܗ ܐܢܝ ܬܪܝ small b، ܝܢ ܐܢܝ ܬܪܝ capital B، ܒܣ ܠܐ ܝܠܗ ܬܪܬܢܝܗܝ ܥܠ ܚܕ ܦܪܕܐ، إذن ܠܝܬ ܠܝ حق ܐܢܐ ܓܕܡܢܝܗܝ. لازم ܬܪܬܢܝܗܝ ܗܘܝ ܓܒ ܚܕ. ܩܕ ܗܘܝ ܕܡܝܢ̈ܐ، ܗܝ ܥܕܢܐ ܒܓܕܡܢ ܚܕ ܐܝܟ ܕܥܒܕ ܠܢ ܐܟܐ. ܒܣ ܐܟܐ ܠܐ ܝܠܗ ܚܕ، إذن ܠܐ ܝܠܗ، ܠܝܬ ܠܝ حق ܕܓܕܡܢܝܗܝ. ܐܟܐ ܬܪܝ ܦܪ̈ܕܐ ܦܠܝܛ ܠܗܝ، ܚܕ capital B، ܚܕ small b. ܐܬܢ ܚܙܢ small b ܡܢ ܕܐܘܐ ܬܪܬܢܝܗܝ ܦܠܛܝ small. ܐܬܢ ܚܫܒܢ ܡܣܬܒܪܢܘܬܐ ܕF2 ܡܐ ܦܠܛܝ. ܙܢܚ ܙܘܝܐ ܩܕܡܝܐ ܫܩܠܚ ܠܗܝ، ܝܠܗܝ ܚܕ، ܬܪܝ، ܬܠܬܐ، ܝܠܗܝ ܟܘܡܐ ܣܒܒ ܐܝܬܠܗܝ ܬܠܬܢܝܗܝ capital B ܡܢܝܗܝ. إذن ܒܚܡܘܬܐ ܕ75 ܝܢ ܬܠܬܐ ܡܢ ܐܪܒܥܐ ܦܝܫܠܗܝ ܟܘܡܐ. ܘܚܕ ܡܢ ܐܪܒܥܐ ܕܝܠܗ small b small b ܐܘ ܡܘܕܝ ܝܠܗ؟ ܩܗܘܬܢܝܐ. إذن ܦܠܛܐ ܠܗ نسبة ܚܕ ܡܢ ܐܪܒܥܐ ܝܢ 25% ܝܠܗ ܩܗܘܬܢܝܐ. ܐܝܢܐ ܙܢܐ ܓܢܝܐ ܠܐ معبر ܐܝܟ ܙܢܚ ܙܘܝܐ لأنه ܫܩܠܐ ܒܣ ܐܬܘܬ̈ܐ، ܠܐ ܐܝܟ ܡܐ ܕܚܙܚ ܒܥܝܢܐ ܐܝܟ ܟܘܡܐ ܩܗܘܬܢܝܐ ܐܬܝ ܠܗ ܙܘܝܐ. ܓܢܝܐ ܡܘ ܐܝܬܠܢ؟ ܐܝܬܠܢ ܚܕ ܟܘܡܐ ܝܠܗ ܨܦܝܐ ܝܢ capital B capital B، ܘܬܪܝ ܟܘܡܐ ܝܠܗܝ ܗܓܝܢ̈ܐ capital B small b ܐܝܟ ܕܐܢܝ ܬܪܝ، ܘܐܝܬܠܘܟ ܗܪ ܗܕܟ ܚܕ ܩܗܘܬܢܝܐ، ܘܩܗܘܬܢܝܐ ܙܘܝܐ ܝܠܗ دائما ܝܗܘܐ ܨܦܝܐ ܕܝܠܗ small b small b. إذن ܒܚܡܘܬܐ ܦܝܫܠܗ 25 ܝܢ ܚܕ ܡܢ ܐܪܒܥܐ، ܘ50 ܝܢ ܬܪܝ ܡܢ ܐܪܒܥܐ، ܘܚܕ ܡܢ ܐܪܒܥܐ ܝܠܗ 25 ܩܐ ܕܐܘܐ ܩܗܘܬܢܝܐ. ܐܗܐ ܓܘ ܛܘܦܣܐ ܬܠܝܬܝܐ ܕܝܘܚ ܐܡܪܐ ܠܗ ܗܓܝܢܐ ܒܗܓܝܢܐ ܘܐܪܢܘܒܐ، ܐܗܐ ܚܒܪܝܐ ܚܝܐ ܐܚܪܢܐ، ܫܒܘܩ ܡܢ ܐܢܝ ܕܥܝܕܐ ܕܒܙܠܝܐ ܘܗܪ ܗܕܟ ܚܙܘܪܐ ܕܓܝܢܝܐ ܓܘ ܛܘܦܣܐ ܬܪܝܢܐ ܫܩܠܢ. ܐܬܚ ܚܕ ܛܘܦܣܐ ܐܚܪܢܐ ܕܝܠܗ ܚܕܟܡܐ ܡܫܚܠܦܐ ܠܡܐ ܕܝܘܚ ܡܘܕܟܝܪܐ ܗܠ ܕܝܗ. ܐܬܝ ܗܠ ܕܝܗ ܥܕܢܐ ܓܪܓ ܐܢܐ ܡܢܕܝܢ̈ܐ ܗܘܬ ܦܪܝܡ ܠܗܝ، ܦܫܝܩ ܠܗܝ، ܝܕܥܬ ܕܐܟܝ ܡܨܬ ܡܚܠܬ ܐܢܐ ܛܘܦܣ̈ܐ ܕܐܝܬܠܢ، ܗܪ ܗܕܟ ܓܕܡܬ ܠܐܢܐ ܡܢܕܝܢ̈ܐ ܩܡ ܦܫܩܬ ܦܘܢܝܘܟ. ܐܝܬܠܢ ܛܘܦܣܐ ܪܒܝܥܝܐ ܡܕܟܘܪܐ ܠܢ ܝܠܗ ܒܘܬ ܛܘܥܡܐ ܒܘܟܪܢܝܐ. ܛܘܥܡܐ ܒܘܟܪܢܝܐ ܝܢ التلقيح الاختباري. اختبار ܠܡܐ ܒܬ ܥܒܕܚ؟ ܛܘܥܡܐ ܒܘܟܪܢܝܐ ܠܡܐ ܒܬ ܥܒܕܚ؟ ܐܡܪܐ ܕܟܘܪ ܓܘ ܐܝܟܢܝܘܬܐ ܕܐܪܢܘܒܐ ܕܐܟܐ ܕܡܘܕܟܪܢ، ܕ capital B capital B ܘ capital B small b ܐܢܝ ܬܪܬܢܝܗܝ ܝܠܗܝ ܓܘܢ̈ܐ ܟܘܡ̈ܐ ܕܡܣܬܐ. ܓܘܢ̈ܐ ܟܘܡ̈ܐ ܝܠܗܝ. ܐܟܐ ܐܡܪܐ ܕܐܟܝ ܡܨܬ ܝܕܥܬ ܐܢ ܝܠܗ ܐܪܢܘܒܐ ܡܪܐ ܡܣܬܐ ܟܘܡܐ، ܐܢ ܝܠܗ ܨܦܝܐ ܝܢ ܗܓܝܢܐ. ܕܐܟܝ ܡܨܬ ܦܪܫܬ ܡܐ ܒܝܢ ܬܘܚܕܕܐ؟ ܐܢ ܗܘܐ ܐܪܢܘܒܐ ܡܪܐ ܡܣܬܐ ܟܘܡܐ ܗܘܐ ܨܦܝܐ، ܝܢ ܐܢ ܗܘܐ ܗܓܝܢܐ. مثلا ܐܡܪܚ ܓܘ ܚܕ ܫܘܐܠܐ، ܙܘܓ ܠܗ ܐܪܢܘܒܐ ܟܘܡܬܐ ܕܡܣܬܐ، ܠܐ ܐܡܪܢ ܨܦܝܐ ܝܠܗ ܝܢ ܗܓܝܢܐ، ܥܡ ܚܕܐ ܐܪܢܘܒܐ ܐܚܪܬܐ ܛܘܥܡܐ ܒܘܟܪܢܝܐ. ܐܝ ܥܕܢܐ ܡܐ ܒܥܒܕܢ؟ ܓܪܓ ܐܢܐ ܝܕܥܢ ܐܘܐ ܐܪܢܘܒܐ ܟܘܡܐ ܨܦܝܐ ܝܠܗ ܝܢ ܗܓܝܢܐ. ܚܪܬܐ ܥܒܕܢ ܙܘܘܓܐ ܕܐܝܬܠܝ. ܐܢ ܠܐ ܝܕܥ ܠܝ، بمعنى ܐܘܐ ܠܐ ܡܨܐ ܠܝ ܡܚܠܠ ܠܝ. ܦܐ ܐܘܐ ܝܠܗ ܛܘܥܡܐ ܒܘܟܪܢܝܐ، ܢܝܫܢ ܝܠܗ ܩܕ ܡܒܝܢܚ، ܚܙܚ ܐܘܐ ܫܠܝܛܐ ܐܢ ܝܠܗ ܨܦܝܐ ܝܢ ܝܠܗ ܗܓܝܢܐ. ܗܕܟܐ ܒܐܡܪܚ ܝܠܗ ܙܘܘܓܐ ܕܦܪ̈ܕܐ ܦܪ̈ܝܫܐ ܒܙܢܐ ܚܕ ܫܘܫܐ ܝܢ مجهول، ܠܪܘܫܡܐ ܫܠܝܛܐ. ܪܘܫܡܐ ܫܠܝܛܐ، ܐܘܐ ܡܢ ܡܢܝ ܒܫܩܠܚ ܠܗ؟ ܐܘܐ ܚܕ ܫܘܫܐ ܫܠܝܛܐ ܒܫܩܠܚ ܠܗ ܥܡ ܦܪܕܐ ܦܪܝܫܐ ܒܪܘܫܡܐ ܙܘܝܐ، ܘܙܘܝܐ دائما ܝܕܥܚ ܠܗ ܝܠܗ ܨܦܝܐ. ܗܕܟܐ ܒܬ ܗܘܐ ܠܢ ܐܘܐ ܙܘܘܓܐ. ܡܐܟ ܕܡܚܙܘܝ ܠܘܟ ܐܟܐ، ܟܐ ܛܘܦܣܐ ܐܡܪܐ ܝܠܗ ܒܫܩܠܚ ܫܠܝܛܐ، ܘܫܠܝܛܐ ܠܐ ܝܕܥܚ ܚܙܚ ܨܦܝܐ ܝܠܗ ܝܢ ܗܓܝܢܐ. ܐܝܐ ܝܠܗ ܚܕ ܫܘܫܐ ܕܝܢ. ܘܫܩܠܚ ܠܗ ܡܢ ܡܢܝ ܒܫܩܠܚ ܠܗ ܓܘ ܛܘܥܡܐ ܒܘܟܪܢܝܐ؟ دائما ܙܘܝܐ، ܘܐܚܢܝ دائما ܙܘܝܐ ܝܠܗ ܨܦܝܐ. دائما ܙܘܝܐ، ܝܥܢܝ ܐܟܐ ܕܐܬܚ ܫܩܠܚ ܠܗ ܓܘ ܐܪܢܘܒܐ، ܐܘܐ ܙܘܝܐ ܝܠܗ، ܘܙܘܝܐ ܒܣ ܚܕ احتمال ܝܠܗ ܕܗܘܐ small b small b. ܒܣ ܠܝܬ ܚܕ احتمال ܐܚܪܢܐ، ܐܝܢܐ ܫܠܝܛܐ ܐܝܬܠܗ ܬܪܝ، ܐܢ ܗܘܐ capital ܐܢ ܗܘܐ small. Capital ܬܪܬܢܝܗܝ ܝܢ ܚܕ capital ܚܕ small. ܐܡܪܐ ممكن ܠܛܘܥܡܐ ܒܘܟܪܢܝܐ ܕܬܚܒ ܠܙܢܐ ܓܢܝܐ ܠܟܠ ܦܪܕܐ ܦܪܝܫܐ ܒܙܢܐ ܚܙܘܝܐ ܫܠܝܛܐ ܪܘܫܡܐ. ܕܐܟܝ ܡܨܚ ܚܫܒܚ ܠܗ؟ ܐܟܐ ܐܢ ܐܝܟ ܛܘܦܣܐ ܕܐܪܢܘܒܐ ܡܘ ܡܨܚ ܥܒܕܚ؟ ܐܡܪܐ ܟܕ ܡܨܚ ܚܫܒܚ، ܬܚܒܚ ܠܙܢܐ ܓܢܝܐ ܠܟܠ ܦܪܕܐ، ܦܪܝܫܐ ܒܙܢܐ ܚܙܘܝܐ ܒܣ ܫܠܝܛܐ ܡܨܬ ܬܚܒܚ ܠܗ، ܝܥܢܝ ܫܠܝܛܐ ܐܝܬ ܠܗ ܬܪܝ احتمالات، ܚܕ ܐܢ ܗܘܐ ܫܠܝܛܐ ܨܦܝܐ، ܘܝܢ ܐܢ ܗܘܐ ܫܠܝܛܐ ܗܓܝܢܐ. ܫܩܠܚ ܠܗ ܚܕܐ ܓܗܐ ܐܘ ܨܦܝܐ ܡܢ ܕܐܘܐ ܗܓܝܢܐ، ܒܚܠܬܐ ܡܢ ܕܐܘܐ ܙܘܝܐ. ܐܢ ܚܙܐ ܠܢ ܒܚܡܘܬܐ ܕܒܢܘܢ̈ܐ ܦܠܝܛ ܠܗܝ ܟܠܝܗܝ ܝܠܗܝ 100% ܝܠܗܝ ܟܘܡܐ، بمعنى ܐܘ ܫܠܝܛܐ لازم ܗܘܐ ܨܦܝܐ. لازم ܗܘܐ ܨܦܝܐ. ܐܝܢܐ ܐܢ ܚܙܐ ܠܢ ܦܪܕܐ ܦܠܝܛܐ ܡܢ ܕܪܐ ܩܕܡܝܐ ܕܐܘܐ ܫܠܝܛܐ ܘܙܘܝܐ ܦܠܓܝܗܝ ܝܠܗܝ ܟܘܡܐ ܘܦܠܓܝܗܝ ܐܚܪ̈ܢܐ ܝܠܗܝ ܩܗܘܬܢܝ̈ܐ. ܐܢܐ ܩܗܘܬܢܝ̈ܐ ܡܐܝܟܐ ܒܩܢܚ ܠܗܝ؟ لازم ܗܘܐ ܠܢ ܬܪܝ ܚܒܠܐ ܙܘܝܐ، بمعنى ܐܘܐ ܗܓܝܢܐ ܝܠܗ، ܠܐ ܝܠܗ ܫܠܝܛܐ. ܩܕ ܡܚܝܕܝ ܐܘܐ small b ܡܢ ܕܐܘܐ small، ܩܕ ܦܠܛܝ ܠܢ ܐܢܐ ܬܪܝ ܕܗܘܝ ܬܪܝ small b، ܝܥܢܝ ܒܚܡܘܬܐ ܗܘܝܐ 50%. ܠܐܟܐ ܝܠܗ ܪܡܙܐ ܕܐܗܐ ܙܘܘܓܐ ܝܢ ܛܘܥܡܐ ܒܘܚܪܢܝܐ. ܐܢܐ ܬܪܝ احتمالات ܐܝܬܠܢ ܓܘ ܛܘܥܡܐ ܒܘܚܪܢܝܐ. ܐܘ ܫܠܝܛܐ ܗܘܐ ܗܓܝܢܐ ܝܢ ܗܘܐ ܨܦܝܐ، ܓܪܓ ܚܙܚ ܠܗ ܡܢ نتائج ܕܝܗܝ. ܐܢ ܐܡܝܪܗ ܛܠܢ، ܐܢ ܦܠܓܐ ܕܒܢܘܢ̈ܐ ܝܠܗܝ ܩܗܘܬܢܝ̈ܐ، ܗܝ ܥܕܢܐ لازم ܗܘܐ ܗܓܝܢܐ، ܐܘ ܫܠܝܛܐ ܗܘܐ ܗܓܝܢܐ. ܐܝܢܐ ܐܢ ܟܠܝܗܝ ܒܢܘܢ̈ܐ ܗܘܝ ܐܝܟ ܕܗܘ ܪܫܡܐ ܫܠܝܛܐ، لازم ܐܘ ܫܠܝܛܐ ܗܘܐ ܨܦܝܐ. ܐܝܐ بالنسبة ܕܛܘܥܡܐ ܒܘܚܪܢܝܐ. ܗܕܟܐ ܦܐܫ ܡܘܦܠܚܐ ܩܐ ܦܫܩܬܐ ܕܙܘܘܓܐ. ܐܝܬܠܢ ܗܕܝܐ ܛܘܦܣܐ ܚܡܝܫܝܐ ܕܝܠܗ ܡܪܘܬܐ ܠܐ ܓܡܪܬܐ. ܡܪܘܬܐ ܠܐ ܓܡܪܬܐ، موضوع ܕܝܢ ܐܗܐ ܚܕܟܡܐ ܡܫܚܠܦܐ ܝܠܗ ܡܢ ܕܐܢܝ ܛܘܦܣ̈ܐ ܐܚܪ̈ܢܐ ܕܝܘܚ ܡܕܟܘܪܐ ܠܗܝ، ܛܘܦܣܐ ܕ1 ܘ2 ܘ3 ܘ4. ܗܕܝܐ ܓܘ ܛܘܦܣܐ ܕ5 ܐܝܬܠܢ ܚܕ ܡܢܕܝ ܫܩܠܚ ܠܗ ܓܘ ܫܒܐ ܕܠܠܝܐ، ܝܥܢܝ ܐܝܡܢ ܕܐܢܐ ܫܡܥܢ ܒܘܬ ܫܒܐ ܕܠܠܝܐ ܘܚܕ ܡܢܕܝ ܓܘܢܐ ܕܗܒܘܝ، ܝܠܗ ܚܕ ܡܢܕܝ ܦܪܝܫܐ ܒܘܬ ܡܪܘܬܐ ܠܐ ܓܡܪܬܐ. ܡܘܕܝ ܝܠܗ ܡܪܘܬܐ ܠܐ ܓܡܪܬܐ؟ ܓܘ ܡܪܘܬܐ ܠܐ ܓܡܪܬܐ ܒܐܡܪܐ ܠܢ ܝܠܗ ܕܗܘܐ ܙܢܐ ܚܙܘܝܐ ܠܝܥܝܬܐ ܫܠܝܛܐ ܐܢ ܗܘܐ ܨܦܝܐ ܝܢ ܗܓܝܢܐ، ܕܐܟܝ ܗܘܐ ܒܝܬܐ، ܐܝܟ ܓܘ ܝܥܝܬܐ ܕܒܙܠܐ ܕܫܩܠ ܠܢ، ܝܢ ܐܪܢܘܒܐ، ܝܢ ܚܙܘܪܐ، ܗܝ ܥܕܢܐ ܒܚܙܚ ܠܗ ܙܢܐ ܚܙܘܝܐ ܫܠܝܛܐ ܗܘܐ ܨܦܝܐ ܘܗܓܝܢܐ ܝܠܗ ܚܕ. ܨܦܝܐ ܘܗܓܝܢܐ ܗܘܐ ܚܕ. ܗܝ ܥܕܢܐ ܝܠܗ ܡܪܘܬܐ ܓܡܝܪܬܐ. ܝܥܢܝ ܡܐ ܓܡܝܪܬܐ؟ ܝܥܢܝ ܐܬܘܬܐ ܫܠܝܛܐ ܝܠܗ ܓܡܝܪܐ ܥܠ ܕܗܘ ܙܘܝܐ. ܐܝܐ ܩܪܚ ܠܗ ܡܪܘܬܐ ܓܡܝܪܬܐ. ܐܝܟ capital P ܕܝܠܗ ܫܠܝܛܐ ܥܠ small p. دائما ܐܝܡܢ ܕܗܘܐ capital ܘsmall ܬܡܐ، ܐܘ ܩܪܚ ܠܗ ܐܪܓܘܢܝܐ، ܠܐ ܩܪܚ ܠܗ ܚܕ ܡܢܕܝ ܐܚܪܢܐ، ܘܐܠܐ ܝܠܗ ܐܪܓܘܢܝܐ. ܐܟܐ ܝܠܗ ܗܘ ܡܢܕܝ ܡܫܚܠܦܐ. ܣܒܒ ܓܘ ܡܪܘܬܐ ܠܐ ܓܡܝܪܬܐ، ܒܐܡܪܐ ܒܪܝܐ ܒܥܕܢܐ ܕܗܘܐ ܙܢܐ ܚܙܘܝܐ ܠܦܪܕܐ ܗܓܝܢܐ. ܗܓܝܢܐ، ܐܚܢܝ ܐܟܐ ܝܠܗ إشكال ܕܝܢ، ܐܟܐ ܝܠܗ فرق ܕܝܢ. ܐܝܡܢ ܕܗܘܐ ܗܓܝܢܐ ܐܟܐ ܓܘ ܡܪܘܬܐ ܓܡܝܪܬܐ، ܐܘ ܗܓܝܢܐ ܗܪ ܝܠܗ ܫܠܝܛܐ. ܒܣ ܐܝܢܐ ܡܪܘܬܐ ܠܐ ܓܡܝܪܬܐ، ܗܓܝܢܐ ܠܐ ܗܘܐ تابع ܕܗܘ، ܝܥܢܝ ܠܐ ܚܙܚ أصلا ܚܕ ܕܗܘܐ ܫܠܝܛܐ ܚܕ ܙܘܝܐ، ܘܐܠܐ ܝܠܗ ܚܕ ܡܨܥܝܐ ܡܐ ܒܝܢܝܗܝ. ܚܙܝ، ܒܐܡܪܐ ܒܪܝܐ ܒܥܕܢܐ ܕܗܘܐ ܙܢܐ ܚܙܘܝܐ ܠܦܪܕܐ ܗܓܝܢܐ، ܕܗܘܐ ܙܢܐ ܚܙܘܝܐ ܡܨܥܝܐ. ܡܨܥܝܐ، ܝܢ ܡܐ ܒܝܢ ܬܪܝ ܙܢܐ ܚܙܘܝܐ ܠܬܪܝ ܪ̈ܘܫܡܐ ܕܪܩܘܒܠܝ̈ܐ ܘܗܘܝ ܨܦܝܐ. ܩܕܡ ܦܫܩܬܐ ܕܐܗܐ ܡܝܕܥܬܐ، ܚܙܝ ܓܘ ܕܐܗܐ ܪܘܫܡܐ، ܓܘ ܕܐܗܐ مخطط. ܐܚܢܝ ܒܐܡܪܚ ܓܘ ܫܒܐ ܕܠܠܝܐ ܐܗܐ ܡܢܕܝ ܒܚܙܚ ܠܗ. ܓܘ ܫܒܐ ܕܠܠܝܐ ܒܗܘܐ ܕܝܗܝ ܐܝܬܠܗ ܬܪܝ ܓܘܢ̈ܐ. ܝܠܗܝ ܣܡܘܩܐ ܨܦܝܐ ܘܚܘܪܐ ܨܦܝܐ. ܘܬܪܝܢ ܐܢܝ ܝܠܗܝ ܫܠܝܛܐ. ܝܠܗܝ ܒܚܕ ܚܝܠܐ، ܠܐ ܝܠܗ ܚܕ ܡܢܝܗܝ ܫܠܝܛܐ ܘܚܕ ܙܘܝܐ ܐܝܟ ܐܪܓܘܢܝܐ ܘܚܘܪܐ ܓܘ ܒܙܠܝܐ. ܐܟܐ ܠܐ، ܐܟܐ ܗܒܘ ܣܡܘܩܐ ܝܠܗ ܫܠܝܛܐ ܗܪ ܐܝܟ ܗܒܘ ܚܘܪܐ. إذن ܐܟܐ ܠܐ ܡܨܢ ܫܩܠܢ ܒܣ ܐܬܘܬܐ ܕR ܐܝܟ ܪܡܙܐ ܩܐ ܓܘܢܐ ܕܗܒܘܝ. لأنه ܐܦ W ܚܝܠܢܐ ܝܠܗ ܐܝܟ R. إذن ܬܪܝܢ ܒܫܩܠܢܝܗܝ. ܬܡܐ ܕܫܩܠ ܗܘܐ ܠܢ ܓܘ ܒܙܠܝܐ ܐܡܪ ܗܘܐ ܠܢ capital ܝܠܗ ܫܠܝܛܐ ܘsmall ܝܠܗ ܙܘܝܐ، ܝܥܢܝ قصدي ܚܘܪܐ ܝܠܗ ܙܘܝܐ. فمن ܗܕܟ ܐܘܐ ܚܘܪܐ ܠܐ ܡܘܒܝܢ ܗܘܐ ܠܗ ܐܝܡܢ ܕܗܘܐ ܫܠܝܛܐ، ܝܥܢܝ ܠܐ ܡܘܕܟܪ ܗܘܐ ܠܢ W، ܒܣ ܐܟܐ ܠܐ. ܐܟܐ ܚܘܪܐ ܐܦ ܗܘ ܫܠܝܛܐ ܝܠܗ ܐܝܟ ܕܗܘ ܣܡܘܩܐ، فمن ܗܕܟ ܬܪܝܢ ܐܬܘܬ̈ܐ ܫܩܠܢ ܠܗܝ. ܐܝܕܢ ܕܒܪܐ ܐܟܐ ܛܘܦܣܐ ܐܝܟ ܡܕܟܘܪܐ، ܐܝܡܢ ܕܒܪܐ ܙܘܘܓܐ ܡܐ ܒܝܢ ܬܪܝ، ܝܢ ܛܘܥܡܐ ܡܐ ܒܝܢ ܬܪܝ ܝܥܝܬ̈ܐ ܕܫܒܬܐ ܕܠܠܝܐ، ܡܪܝ ܓܘܢܐ ܗܒܒ̈ܐ ܣܡܘܩ̈ܐ ܥܡ ܚܕܟܡܐ ܐܚܪ̈ܢܐ ܥܡ ܡܪܝ ܗܒܒ̈ܐ ܚܘܪ̈ܐ. ܡܪܢ ܗܒܒ̈ܐ ܚܘܪ̈ܐ ܝܢ ܣܡܘܩ̈ܐ ܝܠܗܝ ܐܢܝ ܬܪܝ ܪܡܙ̈ܐ ܕܝܠܗܝ R، R capital ܬܪܬܢܝܗܝ، ܘܚܘܪ̈ܐ ܝܠܗܝ W، W، ܐܦ ܐܢܝ ܝܠܗܝ ܫܠܝܛ̈ܐ، ܐܝܟ ܕܐܢܝ ܚܘܪ̈ܐ. ܐܢ ܐܬܐ ܠܢ ܫܩܠܢ ܡܫܝܓܐ ܕܝܗܝ، ܐܡܝܪܢ لازم ܟܠ ܚܕ ܚܘܠܐ ܦܐܫ ܦܨܝܠܐ ܓܘ ܡܫܝܓܐ ܒܓܢܗ، ܩܢܘܢܐ ܕܦܪܫܬܐ، ܗܡ ܦܪܫܚ ܠܗ ܡܫܝܓܐ ܚܕ ܡܢ ܕܗܘ ܐܚܪܢܐ، ܟܠ ܡܫܝܓܐ ܛܥܢܐ ܚܕ كروموسوم ܡܢ كروموسوم ܕܐܒܗ̈ܐ، ܗܕܝܐ ܐܗܐ ܚܘܠܐ ܐܬܐ ܡܚܝܕ ܡܢ ܕܗܘ ܚܘܠܐ، ܐܝܡܢ ܕܒܪܐ ܬܒܘܥܠܐ، ܦܐܫ RW، ܐܚܢܝ ܫܩܝܠܚ RW، ܩܕܡܝܐ ܐܡܝܪܢ R، ܚܪܬܐ W، لأنه R ܩܕܡܝܐ ܐܝܟ ܡܘܕܟܪ ܠܗ، ܝܢ ܡܨܢ ܐܢ ܗܘܐ ܠܗ W ܐܟܐ، ܡܨܢ ܐܡܪܢ WR. ܦܐ ܐܝܡܐ ܝܠܗ ܩܕܡܝܐ دائما ܒܬ ܒܬܪ ܕܗܘ ܒܐܙܠ. ܦܐ ܐܟܐ ܐܬܐ ܠܗ RW، ܐܘܐ RW ܐܬܐ ܠܗ ܡܢ ܕܐܘܐ ܘܕܐܢܝ، ܗܪ ܗܕܟ ܐܘܐ ܒܫܩܠܢ ܡܢ ܕܐܝܐ ܐܚܪܬܐ ܡܦܛܠܝ، نفس حالة RW. ܙܐ ܐܢ ܐܬܢ ܫܩܠܢ ܐܘܐ R ܡܢ ܕܐܝܐ، ܝܢ ܐܝ W ܡܢ ܕܐܘܐ R، ܦܛܠܘܟ RW. نفس ܕܐܢܝ ܬܪܝ. ܘܐܝ W ܡܢ ܕܐܝܐ R، ܡܨܚ ܦܠܛܚ ܠܗ ܗܪ نفس حالة ܝܠܗ. ܙܐ ܐܚܢܢ ܐܡܪܐ ܠܘܟ، ܐܝܡܢ ܐܬܚ ܫܩܠܚ، ܥܒܕܚ ܓܕܡܬܐ. ܝܥܢܝ ܐܟܐ ܚܙܝܐ ܝܢܐ ܬܪܝ ܚܘܠܐ ܕܡܝܢܐ ܝܠܗ، ܡܨܢ ܐܘܐ ܓܕܡܢܗ، ܐܘܐ ܫܝܦܢܗ. ܐܟܐ ܙܐ نفس حالة، ܐܘܐ ܚܘܠܐ ܕܡܝܢܐ ܝܠܗ، ܡܨܢ ܐܘܐ ܫܝܦܢܗ، بدل ܦܠܛܝ ܠܝ ܐܪܒܥܐ ܘنفس الشي ܗܘܝ، ܟܠܝܗܝ ܗܘܝ ܕܡܝܢܐ، ܦܠܛܠܝ RW ܚܕ ܓܗܐ ܘܗܘ ܝܠܗ ܕܡܝܐ ܠܐܪܒܥܬܢܝܗܝ ܐܢܝ ܐܚܪ̈ܢܐ. ܦܐ ܐܝܐ ܓܕܡܬܐ ܡܨܢ ܐܟܐ ܒܘܫ ܡܦܫܝܛܢ ܐܢܝ ܦܠܛܐ ܕܝܗ. ܗܕܟܐ ܦܪܕܐ ܦܠܝܛܐ ܡܢ ܕܐܗܐ ܙܘܘܓܐ ܡܘܕܝ ܝܠܗܝ؟ ܡܐ ܦܪܕܐ ܦܠܛ ܠܗܝ؟ ܦܠܛ ܠܗܝ ܟܠܝܗܝ ܘܪܕܝܐ. ܘܪܕܝܐ ܡܘܕܝ ܝܠܗ؟ ܐܡܝܪܢ ܙܢܐ ܚܙܘܝܐ ܡܨܥܝܐ. ܡܐ ܒܝܢ ܕܣܡܘܩܐ ܘܚܘܪܐ، ܐܬܬ ܚܒܛܬ ܡܐ ܒܝܢ ܕܣܡܘܩܐ ܘܚܘܪܐ ܘܬܪܬܢܝܗܝ ܗܘܝ ܨܦܝ̈ܐ ܘܫܠܝܛ̈ܐ، ܐܝ ܥܕܢܐ ܦܠܛ ܠܘܟ ܚܕ ܡܨܥܝܐ. ܐܘ ܕܝܠܗ ܘܪܕܝܐ. ܣܡܘܩܐ ܘܚܘܪܐ ܚܒܛܬ ܡܘܚܕܕܐ ܦܠܛ ܠܘܟ ܘܪܕܝܐ ܕܝܠܗ RW. إذن RW دائما ܝܠܗ ܡܨܥܝܐ ܡܐ ܒܝܢ ܕܐܘܐ ܣܡܘܩܐ ܘܡܐ ܒܝܢ ܕܐܘܐ ܚܘܪܐ. إذن ܐܢܝ ܬܠܬܐ ܓܘܢ̈ܐ ܕܗܒܒ̈ܐ ܕܠܠܝܐ، ܫܒܬܐ ܕܠܠܝܐ ܡܒܝܢܝܗܝ ܛܠܢ، ܐܘܐ ܡܨܥܝܐ ܝܠܗ ܡܐ ܒܝܢ ܕܐܢܝ ܬܪܝ ܫܠܝܛ̈ܐ. ܘܪܕܝܐ ܡܨܥܝܐ. ܗܕܟܐ ܐܝܬܠܢ ܚܕܟܡܐ ܡܣܬܘܪܢܘܬܐ ܩܐ ܙܘܘܓܐ ܕܦܠܛܝ، ܩܐ ܛܘܥܡܐ ܕܦܠܛܝ ܠܢ ܡܢ ܫܒܬܐ ܕܠܠܝܐ ܓܘ ܕܐܢܝ ܬܠܬܐ احتمالات ܕܐܝܬܠܢ ܣܡܘܩܐ ܘܚܘܪܐ ܘܘܪܕܝܐ. احتمال ܩܕܡܝܐ ܕܐܝܬܠܢ ܝܠܗ ܛܘܥܡܐ ܕܝܥܝܬܐ ܣܡܘܩܐ ܥܡ ܘܪܕܝܐ. ܣܡܘܩܐ ܥܡ ܘܪܕܝܐ. ܡܨܢ ܓܕܡܢ ܐܟܐ ܡܫܝܓܐ؟ ܗܐ، ܡܐ ܒܝܢ ܕܐܢܝ ܬܪܝ ܕܝܠܗ ܬܪܝ R، ܡܨܢ ܥܒܕܢ ܚܕ. ܚܕ ܫܝܦܢܗ ܒܣ ܦܐܫ ܠܘܟ ܐܗܐ R. ܐܘܐ R ܒܫܩܠܢ ܡܢ ܕܐܘܐ R ܡܘ ܦܠܛܝ؟ ܬܪܝ R. ܘܐܘܐ R ܦܝܫܠܗ ܘܫܩܠܢ ܡܢ ܕܐܘܐ W ܦܠܛ ܠܗ RW. إذن ܟܡܐ ܦܠܛ ܠܗܝ ܦܪܕܐ ܛܠܢ؟ ܦܠܛ ܠܗܝ ܬܪܝ ܦܪ̈ܕܐ، ܚܕ ܡܢܝܗܝ ܝܠܗ ܣܡܘܩܐ ܘܐܘ ܐܚܪܢܐ ܘܪܕܝܐ. إذن ܚܕ ܦܠܛ ܠܗ ܣܡܘܩܐ، ܝܥܢܝ ܚܕ ܡܢ ܬܪܝ، ܝܥܢܝ ܦܠܓܐ ܦܠܛ ܠܗܝ ܣܡܘܩܐ ܘܦܠܓܐ ܐܚܪܢܐ ܦܠܛ ܠܗܝ ܘܪܕܝܐ. ܐܝܐ ܡܨܢ ܡܦܠܚܢ مربع ܕPunnett ܘܗܪ ܐܝܟ ܕܐܝ ܐܘܪܚܐ ܥܬܝܩܬܐ ܡܨܚ ܥܒܕܚ ܠܗ ܘܒܚܙܬ ܦܠܛܐ ܦܠܛ ܠܗܝ نفس حالة. ܦܠܓܐ ܦܠܛ ܠܗܝ ܣܡܘܩܐ ܘܦܠܓܐ ܦܠܛ ܠܗܝ ܘܪܕܝܐ. ܓܘ ܛܘܦܣܐ ܕܬܪܝ ܝܢ احتمال ܬܪܝ ܫܩܠܚ ܚܘܪ̈ܐ ܥܡ ܘܪܕܝܐ. ܗܪ ܗܕܟ ܚܘܪ̈ܐ ܝܠܗܝ ܡܪܐ ܬܪܝ ܚܘܠ̈ܐ ܕܡܝܢ̈ܐ، ܚܕ ܡܢܝܗܝ ܒܫܝܦܢܐ، ܒܫܩܠܢ R، ܒܫܩܠܢ W ܡܢ مثلا ܕܝܗ ܐܟܐ ܫܩܠܚ W ܦܠܛ ܠܗܝ ܚܘܪ̈ܐ ܒܚܡܘܬܐ ܕ50%. ܘW ܡܢ ܕR، R ܡܢ ܕW ܦܠܛ ܠܝ احتمال ܕܗܘܐ 50% ܐܚܪܢܐ ܘܪܕܝܐ. ܛܘܦܣܐ ܒܘܫ ܡܩܛܪܐ ܐܟܐ، ܝܥܢܝ ܒܘܫ ܚܕܟܡܐ معقد ܐܝܬܠܢ ܝܠܗ ܕܗܘܐ ܡܐ ܒܝܢ ܕܘܪܕܝܐ ܒܘܪܕܝܐ، ܐܢܐ ܐܚܪܢܐ ܚܙܝܐ ܝܘܚ ܠܗ ܦܫܝܛܐ ܝܠܗ. ܘܪܕܝܐ ܒܘܪܕܝܐ، ܐܝܡܢ ܕܐܬܢ ܡܫܕܒܢ ܝܢ ܓܕܡܢ ܠܚܘܠ̈ܐ ܠܐ ܡܨܢ، لأنه ܟܠ ܚܕ ܦܪܕܐ ܐܝܬܠܗ ܬܪܝ ܚܘܠ̈ܐ ܘܡܫܚܠܦܐ ܝܠܗܝ، ܦܠܐ ܡܨܢ ܓܕܡܢܝܗܝ. ܒܐܬܢ ܫܩܠܢ ܐܗܐ R ܡܢ ܕܐܘܐ R ܦܠܛ ܠܝ ܣܡܘܩܐ. ܐܗܐ R ܡܢ W ܦܠܛ ܠܘܟ RW، إذن ܘܪܕܝܐ ܝܠܗ. ܐܬܢ ܫܩܠܢ ܐܘܐ R ܡܢ W ܦܠܛ ܠܝ ܐܦ ܘܪܕܝܐ. ܦܝܫܐ ܠܢ W ܡܢ W ܦܠܛ ܠܝ ܗܘ ܚܘܪܐ. ܗܕܟܐ ܡܨܐ ܠܝ ܕܡܦܠܛܢ ܦܪܕܐ ܕܕܪܐ ܩܕܡܝܐ ܕܐܗܐ ܙܘܘܓܐ. ܐܝܬܠܢ ܡܨܬ ܚܫܒܬ R ܡܢ، ܝܢ W ܡܢ W ܥܡ ܚܕ ܐܚܪܢܐ، W ܒW، ܐܢܝ ܟܠܝܗܝ ܦܠܛܝ ܚܘܪܝ، ܝܢ R ܥܡ R، ܐܦ ܐܝ نفس حالة ܦܠܛܝ ܠܢ ܚܘܪܝ. ܐܗܐ ܡܣܬܘܪܢܘܬܐ ܕܦܠܛܝ ܠܢ ܡܢ ܡܪܘܬܐ ܠܐ ܓܡܝܪܬܐ، ܕܓܘܗ ܡܪܚ فرق ما بين ܡܪܘܬܐ ܓܡܝܪܬܐ ܘܠܐ ܓܡܝܪܬܐ ܝܠܗ ܓܘ ܦܪܕܐ ܗܓܝܢܐ، ܕܓܘ ܡܪܘܬܐ ܓܡܝܪܬܐ ܦܪܕܐ ܗܓܝܢܐ ܝܠܗ تابع ܕܐܘܐ ܫܠܝܛܐ، ܐܝܢܐ ܓܘ ܡܪܘܬܐ ܠܐ ܓܡܝܪܬܐ ܦܪܕܐ ܗܓܝܢܐ ܝܠܗ ܡܨܥܝܐ، ܝܠܗ وسط ما بين ܕܬܪܝ ܦܪ̈ܕܐ ܨܦܝ̈ܐ، ܐܝܟ ܕܝܠܗ ܓܘ ܕܐܝܐ حالة ܘܪܕܝܐ، ما بين ܕܐܘܐ ܣܡܘܩܐ ܘܚܘܪܐ. ܐܝܐ ܝܠܗ ܡܪܘܬܐ ܠܐ ܓܡܝܪܬܐ، ܝܥܢܝ ܠܝܬ ܚܕ ܓܡܝܪܐ ܥܠ ܕܗܘ ܐܚܪܢܐ. ܐܡܪܐ ܓܘ ܫܒܬܐ ܕܠܠܝܐ ܬܒܥ ܚܒܠܐ، ܬܥܒܕ ܚܒܠܐ ܕܗܒܒܐ ܣܡܘܩܐ ܕܝܠܗ R، ܘܚܒܠܐ ܕܗܒܒܐ ܚܘܪܐ ܕW ܥܡ ܚܕܕܐ ܓܘ ܙܢܐ ܚܙܘܝܐ، ܬܪܬܢܝܗܝ ܬܥܒܕܝ ܥܡ ܚܕܕܐ. ܣܒܒ ܟܠ ܡܢ ܬܪܝ ܚܒܠ̈ܐ ܠܐ ܝܠܗ ܫܠܝܛܐ ܒܡܪܘܬܐ ܓܡܝܪܬܐ ܥܠ ܚܒܠܐ ܐܚܪܢܐ. ܝܥܢܝ ܠܐ ܚܒܠܐ ܕR ܝܠܗ ܫܠܝܛܐ ܥܠ W ܘܠܐ W ܝܠܗ ܫܠܝܛܐ ܥܠ R. فمن ܗܕܟ ܬܪܬܢܝܗܝ، ܬܪܘܝܗܝ ܬܥܒܕܝ ܥܡ ܚܕܕܐ ܥܠ ܙܢܐ ܚܙܘܝܐ. ܐܗܐ ܓܘ ܡܪܘܬܐ ܠܐ ܓܡܝܪܬܐ. ܐܝܬܠܢ ܚܕ ܛܘܦܣܐ، ܐܡܪܚ ܠܗ ܡܪܘܬܐ ܡܫܘܬܦܬܐ. ܡܪܘܬܐ ܡܫܘܬܦܬܐ بمعنى ܡܪܘܬܐ، ܝܢ مشتركة، ܐܝܐ سيادة مشتركة. مشتركة. ܡܫܘܬܦܬܐ ܝܥܢܝ ܐܝܡܢ ܕܐܬܝ ܬܪܝ ܚܒܠ̈ܐ ܕܡܫܘܬܦܝ ܓܘ ܒܢܘܢ̈ܐ ܗܓܝܢ̈ܐ، ܠܐ ܡܨܥܝ̈ܐ، ܡܫܪܟܐ ما بين ܕܚܕܕܐ. مثلا ܐܝܬܠܘܟ ܐܟܐ M ܘN، ܐܬܚ ܡܫܪܟܚ ܠܗ ܡܘ ܚܕܕܐ، ܠܐ ܩܪܚ ܠܗ ܐܘܐ ܡܨܥܝܐ، ܐܝܢܐ ܒܩܪܚ ܠܗ مشترك ما بينܝܗܝ. ܐܟܐ ܐܡܝܪܢ ܘܪܕܝܐ ܝܠܗ ما بين ܣܡܘܩܐ ܘܚܘܪܐ، ܦܠܛ ܠܗ ܘܪܕܝܐ. ܐܝܢܐ ܐܟܐ ܠܐ ܡܨܢ ܩܪܢ ܠܗ ܐܘܐ ܝܠܗ ܡܨܥܝܐ ܘܐܠܐ ܝܠܗ مشترك ما بين ܕM ܘN، ܣܒܒ ܬܪܬܢܝܗܝ ܐܦ ܐܢܝ ܝܠܗ ܚܝܠܢ̈ܐ ما بين ܕܚܕܕܐ. فܡܪܘܬܐ ܡܫܘܬܦܬܐ ܐܡܪܐ ܒܪܝܐ ܒܥܕܢܐ ܕܡܚܙܐ ܡܥܒܪܬܐ ܠܟܠ ܚܒܠܐ ܡܢ ܚܒܠ̈ܐ ܕܚܕ gene ܓܘ ܒܢܘܢ̈ܐ ܗܓܝܢ̈ܐ. ܒܢܘܢ̈ܐ ܗܓܝܢ̈ܐ ܕM ܘN ܡܢ ܕܐܝܟܐ ܝܠܗ ܐܬܝܐ؟ ܡܢ ܡܥܒܪܬܐ ܕM ܘܡܢ ܡܥܒܪܬܐ ܕN ܓܘ ܕܐܢܝ ܬܪܝ، ܓܘ ܕܐܘܐ ܒܢܘܢܐ ܗܓܝܢܐ. ܬܪܬܢܝܗܝ ܥܡ ܚܕܕܐ ܗܘܠܗ ܡܒܝܘܢܐ ܠܚܝܠܐ ܓܘ ܕܐܘܐ ܒܢܘܢܐ ܗܓܝܢܐ. فܐܢܝ ܟܐ ܩܪܚ ܠܗܝ ܡܫܘܬܦ̈ܐ، ܠܐ ܩܪܚ ܠܗܝ ܡܨܥܝ̈ܐ. ܟܕ ܠܐ ܒܪܝܐ ܣܟ ܚܒܛܬܐ ܒܝܢ ܬܪܝ ܚܒܠ̈ܐ ܓܘ ܙܢܐ ܚܙܘܝܐ. ܠܐ ܚܠܛܚ ܠܗܝ، ܠܐ ܦܠܛ ܠܘܟ ܚܕ ܡܨܥܝܐ ܐܝܡܢ ܕܚܒܛ ܠܢ ܣܡܘܩܐ ܘܚܘܪܐ ܦܝܫܠܗ مشترك ما بينܝܗܝ، ܝܥܢܝ ܦܝܫܠܗ ܡܨܥܝܐ ما بينܝܗܝ ܘܪܕܝܐ مخفف ܠܢ. ܠܐ، ܐܟܐ ܬܪܬܢܝܗܝ ܡܒܝܢܝ ܓܒܐ. ܠܐ ܝܠܗ وسط. ܐܘܦ ܟܠ ܡܢ ܬܪܝ ܚܒܠ̈ܐ ܠܐ ܗܘܐ ܫܠܝܛܐ ܘܠܐ ܙܘܝܐ، ܠܐ M ܝܠܗ ܫܠܝܛܐ ܘܠܐ N ܝܠܗ ܫܠܝܛܐ. ܐܝܢܐ ܬܪܬܢܝܗܝ، ܝܥܢܝ ܠܐ M ܝܠܗ ܫܠܝܛܐ ܠܐ ܐܘܐ ܝܠܗ ܙܘܝܐ. ܬܪܬܢܝܗܝ نفس ܕܚܝܠܐ ܝܠܗ، ܘܬܪܬܢܝܗܝ ܡܫܪܟܝ ܡܘ ܚܕܕܐ ܓܘ ܒܢܘܢ̈ܐ ܗܓܝܢ̈ܐ ܕܝܗܝ. ܠܐܟܐ ܐܡܪ ܠܢ ܐܕܫ̈ܐ ܕܕܡܐ ܕܒܪܢܫܐ، ܐܝܬܠܢ ܚܕܟܡܐ ܐܕܫ̈ܐ ܦܪ̈ܝܫܐ، ܓܘ ܚܕܟܡܐ ܟܬܒ̈ܐ ܥܬܝܩ̈ܐ ܝܠܗ ܥܒܝܕܐ ܠܗ AB، AB، ܐܚܢܝ ܫܚܠܝܦܚ ܠܗ حسب ܟܬܒܐ ܚܕܬܐ ܐܡܝܪ ܠܢ، بدل ܕA ܒܬ ܥܒܕܚ ܠܗ M، ܘبدل ܕB ܒܬ ܥܒܕܚ ܠܗ N، ܘبدل ܕAB ܦܐܫ MN. ܐܢܝ ܚܒܠ̈ܐ ܐܡܪܐ ܬܚܒܝ ܠܗܝ ܬܪܝ ܚܒܠ̈ܐ، ܩܐ M ܝܬܚܒ ܠܗ ܚܒܠܐ ܕLM، ܘܩܐ N ܬܚܒ ܠܗ ܚܒܠܐ ܕLN. ܐܢܝ ܬܪܝ ܐܬܘܬ̈ܐ ܝܠܗ ܒܣ ܚܕ ܚܒܠܐ ܝܠܗ. ܗܪ ܗܕܟ ܐܟܐ ܬܪܝ ܐܬܘܬ̈ܐ ܝܠܗ ܒܣ ܚܕ ܚܒܠܐ ܝܠܗ، ܝܥܢܝ ܒܕܘܡܝܐ ܕP ܝܢ R ܒܠܚܘܕ. ܟܕ ܠܐ ܫܠܛܢܝ ܟܠ ܡܢ ܕܐܢܝ ܬܪܝ ܚܒܠ̈ܐ ܚܕ ܥܠ ܕܗܘ ܐܚܪܢܐ. ܠܐ ܫܠܛܢܝ ܠܐ M ܘܠܐ N ܫܠܛܢ ܥܠ ܕܗܘ ܐܚܪܢܐ. ܝܥܢܝ ܠܐ LM ܫܠܛܢ ܥܠ LN ܘܠܐ LN ܫܠܛܢ ܥܠ MN. ܬܪܬܢܝܗܝ ܝܠܗܝ ܡܫܬܪܟܢ̈ܐ. ܐܟܐ ܡܚܙܘܝܐ ܠܘܟ ܚܕ ܛܘܦܣܐ، ܝܥܢܝ ܚܕ ܡܦܫܩܬܐ ܠܐܗܐ ܡܢܕܝ ܕܝܘܚ ܫܩܠܐ ܠܗ. ܐܡܪܚ ܓܘ ܡܪܘܬܐ ܠܐ ܡܫܘܬܦܬܐ، ܐܝܬܠܢ ܟܢܘܫܬܐ ܕܕܡܐ ܕM ܘܟܢܘܫܬܐ ܕܕܡܐ ܕN، ܘܗܘ ܡܫܘܬܦܐ ما بينܝܗܝ ܝܠܗ MN. ܬܡܐ ܡܫܘܬܦܐ، ܟܕ ܒܐܡܪܐ ܝܠܗ ܥܠ ܟܘܪ̈ܬܐ ܕܕܡܐ، ܕܡܐ ܕܦܪܨܘܦܐ ܕܝܠܗ ܟܢܘܫܬܐ ܕܕܡܗ M، ܐܝܬܠܗ ܚܒܠܐ ܕLM. ܥܠ ܫܛܚܐ ܕܟܘܪ̈ܬܐ ܕܕܡܐ، ܛܦܣܢ ܝܠܗ ܐܢܐ ܐܬܘܬ̈ܐ ܕLM، ܟܢܘܫܬܐ ܕܕܡܐ ܕM، ܘܥܠ ܟܢܘܫܬܐ ܕܕܡܐ ܕM ܐܝܬܠܗ ܐܬܘܬܐ ܝܢ ܚܒܠܐ ܕLM ܥܠ ܫܛܚܐ ܕܕܡܐ. ܐܟܐ ܐܢ مثلا ܐܡܪܢ ܒܪܐ ܙܘܘܓܐ ܡܐ ܒܝܢ ܕܬܪܝ ܦܪ̈ܨܘܦܐ، ܒܣ ܚܙܝܚ ܗܘ ܐܟܐ ܟܢܘܫܬܐ ܕܕܡܐ ܕM ܐܝܬܠܗ ܚܒܠܐ، ܚܕ ܚܒܠܐ LM، ܚܒܠܐ ܐܚܪܢܐ LM. ܘܟܢܘܫܬܐ ܕܕܡܐ ܕN ܐܝܬܠܗ ܚܒܠܐ ܩܕܡܝܐ LN، ܘܟܢܘܫܬܐ ܕܕܡܐ ܝܢ ܚܒܠܐ ܐܚܪܢܐ LN. ܐܝܡܢ ܕܗܘܝ ܡܫܬܪܟܢ̈ܐ، ܚܒܠܐ ܕLM ܘLN ܡܫܪܟܝ ܓܘ ܟܢܘܫܬܐ ܕܕܡܐ ܕMN. ܙܐ، ܗܕܝܐ ܓܘ ܙܘܘܓܐ ܡܩܛܪܐ ܡܢ ܕܐܗܐ ܫܩܠܚ ܕP1 ܝܠܗ ܒܪܝܐ ܡܐ ܒܝܢ ܕܚܕ ܕܟܪܐ، مثلا ܟܢܘܫܬܐ ܕܕܡܗ ܝܠܗ MN، ܥܡ ܢܩܒܐ ܟܢܘܫܬܐ ܕܕܡܗ ܝܠܗ MN ܗܪ ܗܕܟ. ܚܒܠܐ ܕܟܢܘܫܬܐ ܕܕܡܐ ܕMN ܐܡܪܢ ܝܠܗ LM، LN. ܐܟܐ ܡܘܬܒܝ ܠܢ LM، LN. ܘܚܒܠܐ ܕܟܢܘܫܬܐ ܕܕܡܐ ܕܢܩܒܐ ܗܪ ܗܕܟ ܝܥܢܝ MN ܝܠܗ LM، LN. ܗܕܟܐ ܐܝܡܢ ܕܐܬܚ ܫܩܠܚ ܡܫܝܓܐ ܕܝܗܝ، ܦܨܠܚ ܠܗ ܟܠ ܚܒܠܐ ܡܢ ܓܢܗ ܚܘܪ ܡܫܝܓܐ، ܦܝܫܠܗ ܬܪܝ ܐܢ ܐܬܘܬ̈ܐ LM ܓܘ ܚܕ ܡܫܝܓ، ܘܡܫܝܓ ܐܚܪܢܐ ܝܠܗ LN. ܣܒܒ ܐܟܐ ܐܡܪܚ ܠܗ ܝܠܗ ܡܪܘܬܐ ܡܫܘܬܦܬܐ، ܬܪܝ ܡܘܚܕܕܐ ܒܬ ܗܘܝ، ܘܐܟܐ ܗܪ نفس حالة LM ܡܘܚܕܕܐ ܐܘܐ ܦܐܫ ܚܕ ܡܫܝܓ ܘܐܘܐ ܐܚܪܢܐ ܦܐܫ ܚܕ ܡܫܝܓ ܐܚܪܢܐ. ܐܬܚ ܫܩܠܚ ܠܗ ܡܘ ܦܠܛܝ ܠܢ؟ ܦܠܛܝ ܠܢ ܦܪܕܐ ܕF1 ܒܬ ܗܘܝ LM، LN، ܒܚܠܬܐ LM، LM، ܝܥܢܝ ܟܢܘܫܬܐ ܕܕܡܐ ܕMN. LM، LM ܦܐܫ MN، ܘLM ܡܢ ܕLN ܦܐܫ MN. ܗܕܝܐ ܐܬܢ ܫܩܠܢ LN ܡܢ ܕLM، LN ܡܢ LM ܦܐܫ MN، ܘܐܕܝܐ LN ܡܢ ܕLN ܦܐܫ ܠܢ NN. ܐܝܐ ܡܣܬܘܪܢܘܬܐ ܕܓܕܫܬܐ ܕܐܗܐ ܙܘܘܓܐ. ܡܨܚ ܚܫܒܚ ܚܪܬܐ ܡܦܠܛܚ ܙܘܘܓܐ ܐܚܪܢܐ، مثلا ܦܠܛܚ ܡܢ ܙܘܘܓܐ ܡܐ ܒܝܢ ܕܟܪܐ ܟܢܘܫܬܐ ܕܕܡܗ MN ܥܡ ܢܩܒܐ ܟܢܘܫܬܐ ܕܕܡܗ M، ܝܢ MN ܡܢ ܟܢܘܫܬܐ ܕܕܡܗ N. ܐܢܐ ܐܝܟ ܕܡܘܕܟܪܢ ܡܨܚ ܒܐܝܐ ܐܘܪܚܐ ܗܪ ܗܕܟ ܡܦܠܛܚ ܠܗ، ܦܠܛܝ ܠܢ ܡܣܬܘܪܢܘܬܐ ܐܚܪܢܐ. ܐܗܐ ܩܡ ܦܫܩܬܐ ܝܢ ܡܨܝܬ ܐܬܝ ܡܦܠܚܬܐ ܘܡܦܠܛܬܐ ܦܠܛܐ ܕܐܬܝ ܠܘܟ ܘܚܙܬܐ ܒܚܡܘܝܬܐ ܩܘܪܒܐ ܠܐܢܐ ܒܬ ܗܘܝ. ܒܣ ܠܐܢܫ̈ܐ ܕܕܪܢ ܡܕܟܪܢܘܟ فرق ܡܐ ܒܝܢ ܡܪܘܬܐ ܡܫܘܬܦܬܐ ܘܡܪܘܬܐ ܠܐ ܓܡܪܬܐ. ܓܘ ܒܢܘܢ̈ܐ ܗܓܝܢ̈ܐ ܝܠܗ، ܒܢܘܢ̈ܐ ܗܓܝܢ̈ܐ، ܐܟܐ ܒܬ ܗܘܝ ܡܫܬܪܟܢ̈ܐ ܘܐܟܐ ܒܬ ܗܘܝ ܡܨܥܝ̈ܐ. ܠܐ، ܗܪ ܗܕܟ ܡܪܘܬܐ ܓܡܝܪܬܐ ܘܠܐ ܓܡܝܪܬܐ، ܡܪܘܬܐ ܓܡܝܪܬܐ ܒܢܘܢ̈ܐ ܗܓܝܢ̈ܐ ܝܠܗܝ تابع ܕܫܠܝܛܐ، ܘܒܢܘܢ̈ܐ ܗܓܝܢ̈ܐ ܐܟܐ ܝܠܗܝ ܡܨܥܝ̈ܐ، ܐܟܐ ܒܢܘܢ̈ܐ ܗܓܝܢ̈ܐ ܝܠܗܝ ܡܫܘܬܦܢ̈ܐ، ܡܫܘܬܦܐ ܡܐ ܒܝܢ ܕܐܢܝ ܬܪܝ ܚܒܠܐ ܕLM ܘLN. ܕܪܫܐ ܕܐܬܐ ܒܬ ܐܬܚ ܫܩܠܚ ܚܫܒܬܐ ܕܦܠܛܐ ܕܙܘܘܓܐ ܬܪܝܢܝܐ ܕܗܓܝܢ̈ܐ، ܘܐܗܐ ܝܠܗ ܚܕ ܦܥܘܐ ܡܩܛܪܐ ܡܢ ܦܠܛܐ ܕܡܢܕܠ ܝܢ ܙܘܘܓܐ ܕܡܢܕܠ. ܗܠ ܐܟܐ ܦܪܩܚ ܡܢ ܕܐܗܐ ܕܪܫܢ، ܗܝܒܝ ܬܦܩܚ ܒܝܘܟܘܢ ܓܘ ܕܪܫܐ ܕܐܬܝ. ܦܘܫܘ ܒܫܝܢܐ.